དུར་དར་ཤན་ཀེན་དྲི་ལས་བརྒྱུད་དེ་གཞོན་ནུ་ནི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ་དང་ཏེ་ནེ་དེ་རིང་སྒྲིག་རིམ་ནང་ཡང་ལན་ཅིག་དགའ་བསུ་ཞུ་ཡིན། ལྷན་རྒྱས་ཀ་ཟུག་ང་ཏི་སློབ་གྲྭ་གུན་ནི་ནང་ཀོ་སློབ་ཚན་མང་པོ་ཞིག་ཡོང་ངད། ཡང་ཏེ་ན་བར་ལ་ང་ཏང་ལའིཕ་སྐིལ་སི་ཡང་ན་མི་ཚེ་ནང་ང་ཏང་ཏེ་ནེ་ཡང་རྩལ་བཀོལ་ཅེས་སི་ཏེ་ནེ་ཡང་སྐབས་ནང་འབྲེལ་ཏེ་ཏེ་ནེ་སློབ་ཚན་ཡང་མ་མང་པོ་ཞིག་ཡོད་དེ་ནོག། ཏེ་ནང་ནེ་ཡང་ཅིག་ཅིག་ང་ཏང་NCC་ཡང་ན་ནེ་ཤ་ནལ་ཀེ་ཌེཊ་ཀོར་ཞུས་ཏེ་ཡང་ཏེ་ནེ་ང་ཏང་སློབ་ཚན་ཞིག་ཡོང་ངད། ཏེ་ནེ་ཀ་NCC་བོ་མཛད་དེ་ཏེ་ནེ་ང་ཏི་མི་ཚེ་ནང་ང་སྒྲིག་ཁྲིམས་སློབ་ཤེས་ཡང་ཏེའོ་མ་ཚད་ཏེ་ནེ་ང་ཏང་སྤྱི་ཚོགས་ས་ཞབས་ཏོག་ཞུ་ཅེས་སི་སྐབས་མ་ལྡེ་མོ་ཞིག་བྱུང་ངད། ཡང་ཨིན་ན་NCC་སྐོར་ལ་མོལ་ལ་ལ་ཏེ་ནེ་དེ་རིང་གཞོན་ནུ་ནི་སྒྲིག་རིམ་ནང་སྐྱོད་ཞུས་ཏེ་ཡོད། ཨེ་སོ་སི་ཨེཊ་NCC་ཨོ་ཕི་སར་མེམ་སྐལ་བཟང་སྒྲོལ་མ་ལེ་ཡ། ཚང་མ་སང་སྔོན་ལ་ད་མེམ་ལེ་སྒྲིག་རིམ་ནང་དགའ་བསུ་ཞུ་ཡིན། ཇུ་ལེ། ཇུ་ལེ། ཇུ་ལེ་མེམ་ལེ། ཀ་ས་ད་མེམ་ལེ་ཏེ་ནེ་ཡང་ཨེ་ནོ་བཞུགས་ཏེ་ནོག་ལེ་ཇུ། ཏེ་ནེ་2013་མི་ནང་ཏེ་ནེ་མེམ་ལེ་ཡ་DG་NCC་ཕྱོགས་ནེ་ཏེ་ནེ་གཟེངས་རྟགས་ཡང་ཉེ་རང་བསྣམས་ཏེ་ནོག་ལེ་ཇུ། ད་NCC་ཞུ་ན་མེམ་ལེ་ཅི་ཞུ་ནོག་ཏེ་སྐོར་ལ་ཙ་པིག་མོལ་ན་ཀ་ས་འདུག། ཀ་སང་ཇུ་ལེ། NCC་ཟེར་ན་ཞུ་ན་ནེ་ཤ་ནལ་ཀེ་ཌེཊ་ཀོར་ཞུ་ནོག་ཡ་ལེ། NCC་མོ་ཊོ་བོ་ཁྱེར་ཏེ་ནང་ཡུ་ནི་ཊི་ཨེན་ཌི་སི་པི་ལིན་ཨིན་ནོག། NCC་གལ་ཏེ་གཞོན་ནུ་ཞིག་ཡ་ཀེ་ཌེཊ་ཅིག་ཡང་ཨར་མི་ནང་ཆེན་བསམ་ན་ཡང་དམག་མི་ནང་ཆེན་བསམ་ན་NCC་ནང་མ་མང་པོ་ཕན་ཐོགས་ཤིག་ཡོད་ཡ་ལེ། ཏེ་ནེ་NCC་ནང་ཕྲུ་གུ་ཚང་མ་སིརཕ་ཨི་ཟུག་མན་པ་ང་ཏི་རི་ཌི་ཕེན་སི་ཅིག་པོ་མན་པ་ང་ཏི་སོ་སའི་ཊི་ནང་ཞབས་ཏོག་ཞུ་མཁན་ཌི་སི་པི་ལིན་ཏེ་ནེ་ཡང་ཁག་ཁུར་ནམ་མཁན་ནི་ཡུཐ་ཅིག་ཅིག་ང་ཏང་ཨི་ཟུག་སྒྲུབ་ཐུབ་ཅེས་སི་ཏེ་ན་མོ་ཊོ་ནོག་ལེ་NCC། ཀ་ས་མེམ་ལེ། ཏེ་ནེ་ད་NCC་བོ་མཛད་དེ་སྐབས་ང་ཏང་ཏེ་ནེ་ཡང་སར་ཊི་ཕི་ཀེ་ཤན་ཡང་ན་ང་ཏང་ཏེ་ནེ་ལག་ཁྱེར་གུན་ཀ་ཟུག་ཀ་ཟུག་རེ་ཡ་ཐོབ་པ་ནོག་མེམ་ལེ། ཏེ་སྐོར་ལ་མོལ་ལ་ཀ་ས། NCC་སར་ཊི་ཕི་ཀེཊ་ཀེ་ཊ་གོ་རི་གསུམ་ཡོད་ནོག་སོང་ང་ཅུག་ལེ། གོ་མ་ཨིན་ནོག་A སར་ཊི་ཕི་ཀེཊ། A སར་ཊི་ཕི་ཀེཊ་ང་ཏང་ཕྲུ་གུ་སྐུལ་ལེ་ཝེལ་ཀ་ཐོབ་ཅེས་ནེ་སྐུལ་ལེ་ཝེལ་ཀ་ལོ་གཉིས་ཕྲུ་གུན་NCC་ཇོའིན་ཅོ་དགོས་ས་ནོག། ཡང་NCC་ཊྲེ་ནིང་རེ་ཡོད་ཀྱག་འོ་དེ་ཚང་མ་ཇོའིན་ཅོ་ཨ་ནོག། NCC་ཇོའིན་ཅོས་སྟིང་ནེ་ཏེ་ནེ་ཡང་ཁོང་གུན་ཨིག་ཛམ་བཏང་དགོས་ཤིན་ལེ། ཏེ་ནེ་ཨིག་ཛམ་བཏང་སེ་པཱས་སོང་སོ་ཁོང་གུན་ལ་A སར་ཊི་ཕི་ཀེཊ་ཐོབ་བ་ནོག། B སར་ཊི་ཕི་ཀེཊ་པོ་ཁོང་གུན་སི་ནི་ཡར་སེ་ཀེན་ཌ་རི་ལེ་ཝེལ་ཀ་ཐོབ་བ་ནོག་ཡ་ལེ། སི་ནི་ཡར་སེ་ཀེན་ཌ་རི་ལེ་ཝེལ་ཀ་B སར་ཊི་ཕི་ཀེཊ་ཏེ་ནེ་ཀོ་ལེཇ་ལ་ཁོང་གུན་ནི་C སར་ཊི་ཕི་ཀེཊ་ཐོབ་བ་ནོག། ཚང་མའི་སང་ཆེ་ཤོས་པོ་C སར་ཊི་ཕི་ཀེཊ་པོ་ཐེ་ཡ་ནོག། C སར་ཊི་ཕི་ཀེཊ་བསྣམས་མཁན་ཡ་ཨི་ཟུག་ལག་ཁྱེར་བསྣམས་མཁན་ཀེ་ཌེཊ་ཅིག་ཡ་ཕན་ཐོགས་མ་མང་པོ་ཡོད་ཀྱག་ཡ་ལེ། C སར་ཊི་ཕི་ཀེཊ་གལ་ཏེ་ཕྲུ་གུའི་ལག་ག་ཡོད་ན་ཡ་གྲེཌ་A་ཡོད་ན་གྲེཌ་A་བོ་ད་ཚང་མའི་སང་ཆེ་ཤོས་པོ་སོང་། གྲེཌ་A་ཡོད་ན་ཁོང་གུན་ང་ཏི་NDA་ཨིན་འགྲོ་SSB་ཨིན་འགྲོ་ཡང་ང་ཏི་CDA་ཨིན་འགྲོ། འོ་དོ་ན་ཁ་ཏང་ང་ཏང་ཀོ་མོན་ཨེན་ཊྲེནས་ལ་ཞུགས་དགོས་མེད་ད་ཁ་ཏང་ཁོང་ཨིན་ཊར་བིའུ་ཡ་ཞུགས་ཉན་ན་ནོག། རྒྱུགས་མེད་པ་ཨིན་ཊར་བིའུ་ཡ་ཞུགས་ཉན་ན་ནོག་ལེ། ཏེ་མན་པ་ཡང་ཁོང་གུན་ནི་ཇེ་སེ་ང་ཏང་སྟཱཕ་སེ་ལེག་ཤན་ཀོ་མི་ཤན་ཨིན་འགྲོ་ཡ་ཕིར་ང་ཏང་ཨི་ཟུག་CPO་ཨིན་འགྲོ། འོ་དོ་ན་ཁོང་གུན་ལ་ཡང་པོའིནཊ་ཁ་ཅིག་ཁོང་གུན་ལ་པོའིནཊ་ཐོབ་བ་ནོག་ཡ་ལེ། C སར་ཊི་ཕི་ཀེཊ་བསྣམས་མཁན་གུན་ལ་10་པོའིནཊ། B སར་ཊི་ཕི་ཀེཊ་བསྣམས་མཁན་གུན་ལ་6་པོའིནཊ། ཡ་A སར་ཊི་ཕི་ཀེཊ་བསྣམས་མཁན་གུན་ལ་4་པོའིནཊ་ཐོབ་བ་ནོག་སོ་ལེ། ཏེ་ནེ་ཁོང་གུན་ནི་གལ་ཏེ་ཨི་སར་ཊི་ཕི་ཀེཊ་གུན་ཐོབ་པ་ལ་ཁོང་གུན་ཨིག་ཛམ་བཏང་དགོས་ས་ནོག། ཨིག་ཛམ་བཏང་ང་ལ་རྒྱུགས་བཏང་ང་ལ་ཁོང་གུན་ཡང་ཀེམཔ་ཇོའིན་ཅོ་དགོས་ས་ནོག། ཀེམཔ་གཉིས་ཀ་ནེ་མེད་དེ་ཇོའིན་ཅོ་ཅེས། ཀེམཔ་གཉིས་ཇོའིན་ཅོས་ཏེ་ཡོད་ན་ཏེ་ནེ་ཁོང་གུན་རྒྱུགས་ན་ཞུགས་ཏེ་ཏེ་ནེ་ཁོང་གུན་ལ་ཨི་སར་ཊི་ཕི་ཀེཊ་ཚང་མ་ཐོབ་ཅེས་ནོག་ལེ། ཀ་ས་མེམ་ལེ། ད་དག་ས་མེམ་ལེ་ཡང་ཀེམཔ་པའི་སྐོར་ལ་ཁྲོས་ཐུབ་པ་ཟེར་ད་རག་པ། ད་ཨི་NCC་ཅོ་ཡི་སྐབས་ཏེ་ནེ་ཡང་ང་ཏང་ཏེ་ནེ་ཡང་གཞོན་ནུ་གཞོན་ན་ཡ་སློབ་ཕྲུག་གཞོན་ན་ད་ཀེམཔ་གུན་ཀ་ཟུག་ཀ་ཟུག་རིག་ཡ་ནོག། ཏེ་ན་ཡང་ཅི་ཅི་རིག་ལབ་བ་ནོག་མེམ་ལེ་ཀ་ས། ཀེམཔ་ཨང་ཅུག་ལེ་ཀེམཔ་ཞུ་ན་ཕྲུ་གུ་ནི་ཨོ་ཝར་ཨོལ་ཌི་ཝེ་ལོབ་མེནཊ། ཀེམཔ་སྣ་ཁ་མང་པོ་ཡོད་ཀྱག། ཁག་ཅན་ཅོས་སེ་ང་ཀེམཔ་ཁ་ཅིག་ཞུ་ཅེས་རག་ཡ་ལེ། ཀ་བོ་ཁྱེར་ཏེ་ན་ང་ཏི་མའུན་ཊེ་ནི་རིང་ཀེམཔ་ཨིན་འགྲོ། པེ་ར་ཇམ་པིང་ཀེམཔ་ཨིན་འགྲོ། སྐུ་བ་ཌའི་ཝིང་ཀེམཔ་ཨིན་འགྲོ། ཡ་ཡུཐ་ཨེགས་ཅེནཇ་པྲོ་གྲམ་ཨིན་འགྲོ། ཡ་ཨེཌ་ཝཱནས་ལི་ཌར་ཤིབ་ཀོ་ལི་ཊི་ཀེམཔ་ཨིན་འགྲོ། ཡ་རོག་ཀ་ལའིམ་བིང་ཨིན་འགྲོ། ཡ་ཨེ་ནུ་ཝལ་ཊྲེ་ནིང་ཀེམཔ། ཡང་ཏེ་ན་ཙོགས་ལ་ནེ་ཤ་ནལ་ཨིན་ཊི་གྲེ་ཤན་ཀེམཔ་ཡོང་ནོག། ཡང་ཨེག་བྷ་རཏ་ཤྲེཤ་བྷ་རཏ་ཟེར་ཏེ་ཀེམཔ་ཡོང་ཅེས། འོ་དོ་ན་ང་ཏི་རྒྱ་གར་གང་པོའི་ཕྲུ་གུ་ཐུག་ས་མཛད་ད་ནོག་ཡ་ལེ། ཨོལ་ཨོ་ཝར་ཨིན་ཌི་ཡ་ན་ཕྲུ་གུ་ཚང་མ་ཐུག་ས་མཛད་ད་ནོག། འོ་ཏེ་ཀ་ཕྲུ་གུ་ལ་ཅི་ཕན་ཐོགས་ཤིག་ཡོད་དུག་ཟེར་ན་ཁོང་རང་གུན་ནི་ལེང་གུ་ཨེཇ་སི་ཀིལ་ཨིན་འགྲོ། ཡ་ཁོང་གུན་ནི་ང་ཏི་རི་ཀལ་ཅར་ཨེགས་ཅེནཇ་པྲོ་གྲམ་ཨིན་འགྲོ། ཡ་སི་ཀིལ་ཨེགས་ཅེནཇ་ཨིན་འགྲོ། འོ་དོ་ཚང་མ་ཕྲུ་གུ་ལ་ཨ་ཝེར་ནེས་མ་རྒྱལ་ལ་ཧྲན་ཏེ། ཏེ་ནེ་ཕྲུ་གུ་ཆ་རོགས་ས་མ་ར་ཡང་ཕྲུ་གུ་ཁོང་རང་པ་ཏ་ཆ་རོགས་ཀྱི་ད་ང་ཏང་ཧ་ལ་ཨི་ཀ་འཛོམས་མ་ཅིག་མཉམ་པོ་ད་རུང་ང་ཏི་རི་ང་རང་ཨི་ཟུག་སེལཕ་ཌེ་ཝེ་ལོབ་མེནཊ་བི་ཡང་ཅི་ཅོ་གོ་ཤེས་དུག། मैं कहाँ स्टैंड करता हूँ ཟེར་ཁན་བོ་ཡང་ཁོང་ལ་པ་ཏ་ཤེས་དུག་ཡ་ལེ། ཏེ་ནེ་YEP་ཞུ་ན་Youth Exchange Program ཞུ་ནོག། འོ་དོ་ཀེམཔ་བོ་ང་ཏང་ཕྱི་རྒྱལ་ལ་ཆ་ཅན་ལེ། ཕྱི་རྒྱལ་ལ་སོང་པ་སང་ན་ནིང་རང་ཡང་ཨ་བི་དཱ་ཨ་ཧྥ་རིན་ཇུ་ནི་ཡར་ཨན་ཌར་ཨོ་ཕི་སར་ཨ་བི་དཱ་ཨ་ཧྥ་རིན་ནེ་གོ་མ་རང་ང་ཏི་ཨིན་ཌི་ཡ་རི་པི་རི་ཛེནཊ་ཅོས་སེན་པའི་ཁོང་ར་ཤི་ཡ་སྐྱོད་ཀྱག་ལེ། མ་ལྡུང་རང་ཀ་ས། ཀ་ས་ལེ། ཕྱི་རྒྱལ་ཚོགས་སྐྱོད་ཀྱག་འོང་ལེ་ཇུ་ཀ་ས། ཀ་ས་ལེ། ཏེ་ནེ་མེམ་ལེ་དག་ས་ང་ཏང་ཏེ་ནེ་ནམ་ཞིག་ང་ཏང་ཏེ་ནེ་མང་གཞུང་དགའ་སྟོན་ཨིན་འགྲོ་རང་དབང་དགའ་སྟོན་ཨིན་འགྲོ་ཏེ་བོ་མ་ཚད་དག་ས་ང་ཏང་ཏེ་ནེ་རི་པབ་ལིག་ཌེ་ཡང་ན་ང་ཏང་ཏེ་ནེ་མང་གཞུང་དགའ་སྟོན་ང་ཏང་ཏེ་ནེ་ང་ཏི་རྒྱལ་ས་ལྡི་ལི་ནང་ཀ་རྩིས་སྐབས་ཏེ་ནེ་ང་ཏང་ཡང་NCC་ནང་ནེ་ཡང་སློབ་ཕྲུག་མང་པོ་ཏེ་ན་ཁག་ལེན་འདུག་པ་འོང་ལེ་ཇུ། ད་ཏེ་བོ་ཀེམཔ་བོ་ཀ་ཟུག་རེ་ཆ་ནོག་ཡང་གལ་ཏེ་སུ་ཀ་དེ་ཏེ་ནེ་ཏེ་བོ་ཨ་ཊེནཌ་ཡང་ན་ཏེ་བོ་ན་ཁག་ནེ་ན་ཏེ་ནེ་ཀ་ཟུག་ཀ་ཟུག་རེ་ཕན་ཐོགས་ཅིག་ཡོད་ཀྱག་ཏེ་སྐོར་ལ་མོལ་ལ། ཚང་མའི་སང་ཁག་ཅན་ཀེམཔ་བོ་ང་RDC་ཀེམཔ་ཞུ་ཨིན་སོང་ཅུག་ལེ། RDC་ཀེམཔ་བོ་ཕྲུ་གུ་ཞིག་ཡ་གལ་ཏེ་RDC་སར་ཊི་ཕི་ཀེཊ་ཐོབ་ཨིན་ན་RDC་ཀེམཔ་ལ་ཆ་ན་རི་པབ་ལིག་ཌེ་པ་རེཌ་ལ་ཁོང་པ་རེཌ་ལ་ཐུགས་ས་མཛད་དེ་ན། ཏེ་སང་ཆེན་མོ་ཨེ་ཅིབ་མེནཊ་ཅིག་ཡང་ཨེ་ཛ་ཨ་NCC་ཀེ་ཌེཊ་ཡོང་ཅེས་མ་ནི་ཡ་ལེ། འོ་དོ་ཚང་མའི་སང་འཛིན་ས་ཆེན་མོ་བོ་ཨིན་ནོག། NCC་RDC་ཀེམཔ་སི་ལེག་ཤན་མ་དཀགས་པོ་ཆ་ཅན་སོང་ལེ། RDC་སི་ལེག་ཤན་ཀི་ལེ་གོ་མ་ང་ཏང་ནག་རོ་ཊ་ཟླ་གཅིག་གི་ཀེམཔ་འགྲོ་ལ་ནོག་པྲི་RDC་ཀེམཔ་ཞུ་ཅན། ཏེ་ན་ང་ཏི་ཇམ་མུ་ཀ་ཤི་མིར་ལ་དྭགས་ཚང་མའི་ཨི་ཟུག་ཡུ་ནིཊ་ཚང་མའི་ཕྲུ་གུ་ཐུགས་ས་མཛད་ད་ནོག། འོ་ཏེ་ཀ་ནེ་ཏེ་ནེ་ཙག་སེ་ཙག་སེ་ཙག་སེ་ང་ལ་ང་ཏང་ཕྲུ་གུ་གཉིས་གསུམ་ཡ་རེ་རེ་མ་ནེ་ཐུགས་ཐུབ་པ་མེད་པིན་སི་ལེག་ཆ་མེད་པིན་ཡ་ལེ། དག་ས་ पिछले 2 सालों से དག་ས་ང་ཏི་ཕྲུ་གུ་ན་ནིང་2023་ན་ཕྲུ་གུ་12་སོང་སེན་པིན་ལེ། ན་ནིང་ང་ཏི་ད་ལོ་2024་ན་ཕྲུ་གུ་15་སོང་སེན་པིན་ལེ། ཏེ་ནེ་ཁོང་གུན་ལ་སྐབས་ཀ་ཟུག་ཞིག་ཐོབ་དུག་ཟེར་ན་ཨ་ཝེར་ནེས་མ་ཧྲན་ཏེ་ཆ་རུ་ལེ། ང་ཏང་ང་ཏི་རི་ཨི་ཟུག་ང་ཏི་ནེ་ཏ་ཚང་མ་ཐུག་ཅེས་སི་སྐབས་ཐོབ་དུག་ཁོང་གུན་ལ། ཏེ་ནེ་ཡང་ད་རང་ཨི་ཟུག་ཌེ་ཝེ་ལོབ་མེནཊ་པེ་ཁོང་གུན་པེ་མ་ཧྲན་ཏེ་རྩ་ཅན་གུན་ལ་ རྩ་ཅན་གུན་ལ་འོ་ལེ་སྐབས་ཐོབ་དུག་ཀ་ས། ཀ་ས་ཤོད་ལེ། ད་ཏེ་ནེ་རྒྱུ་མཚན་པོ་ཀ་ཟུག་ཞིག་མོལ་ལེན་མེམ་ལེ། ཀ་ཟུག་ཉེ་རང་དག་ས་མོལ་ལ་མཛད་ཏེ་ནེ་བུད་ཀ་ནེ་ལོ་མང་པོ་ཞིག་ནེ་འོང་བ་ད་དག་ས་ཚུགས་པའི་དུས་སྤེས་ན་ཏེ་ནེ་ང་ཏང་ཨི་བི་ནང་ཀོ་ཏེ་ནེ་ཡང་ཕྲུ་གུ་མང་མང་ཆེན་ཆ་རུག་མེམ་ལེ་དག་ས་ཞུ་རག་པ། ད་ཏེ་རྒྱབ་ནེ་རྒྱུ་མཚན་ཅིག་ཅི་ཞིག་ཡོད་དེ་རུང་། སྔོན་ལ་ང་ཏི་ཕྲུ་གུ་ཡིན་ཅིག་ཡང་ང་ཏི་པེ་རེནཊས་ཕ་མ་ཡིན་ཅིག་ཁོང་གུན་ལ་NCC་སྐོར་ལ་ཏེ་ཙམ་ཅིག་NCC་བེ་ནེ་ཕིཊས་སྐོར་ལ་རྒྱུས་སྐྱོད་ཏིག་མི་ནུག་ཡ། རྒྱུས་མེད་ཏིག་དུག་ཡ་ལེ། ཏེ་ནེ་དག་ས་ཕྲུ་གུན་ལ་ད་NCC་བེ་ནེ་ཕིཊ་ཐོང་ཅིག་ཉམ་པོ་NCC་ཨ་ཝེར་ནེས་ཀེམཔ་ནང་ཡ་NCC་ལ་ཁོ་རི་པར་སོ་ནལ་ཌེ་ཝེ་ལོབ་མེནཊ་འོ་དོ་ཚང་མ་ཐོང་ཅིག་ཉམ་པོ་དག་ས་ཡུཐ་མང་པོ་མང་པོ་ཡང་NCC་ཟེར་ཏེ་ཡང་ཐུགས་ས་མཛད་དུག་ཡང་NCC་ལ་ཇོའིན་ཅོ་ར་ཐད་པོ་ཅོ་རུག་ལེ། ཀ་ས་མེམ། ད་ང་ཏང་ཏེ་ནེ་ལའིཕ་སི་ཀིལ་ཞུ་ཅིག་ད་ཀ་ཟུག་ང་ཏང་མི་ཚེ་ནང་ཀོ་ཡང་རྩལ་གུན་ཁེ་ཏེ་ན་ཙམ་ཅིག་ཁག་ཅན་ཨིན། ཏེ་ན་དྲན་ཏེ་ཁག་ཅན་ཏེ་ནེ་ང་ཏང་ཡང་ཡོན་ཏན་པོ་ཡང་འོང་ལེ་ཇུ། ཀ་ས། ད་ཡོན་ཏན་པོ་ནང་ཉམ་པོ་ཉམ་པོ་དག་ས་ང་ཏང་ཨི་ཙོགས་སེ་NCC་ཞུ་ཁན་ནི་ཏེ་ནེ་ཡང་ང་ཏང་ཀ་བོའི་ནང་ཀོ་ང་ཏང་སྒྲིག་ཁྲིམས་ལོབས་ས་དོང་ལེ་ཇུ། ད་ཏེ་ཉིས་ཀ་ཏེ་ནེ་ཡང་ཏེ་ཉིས་ཀའི་ནང་ཀོ་ག་ཏེ་ནེ་སློབ་ཕྲུག་གུན་ནེ་ཀ་ཟུག་ཀ་ཟུག་རེ་ཡ་ཁོང་ཡང་མེ་ནེཇ་མཛད་ད་ནོག་མེམ་ལེ། ཡུན་ཉམ་པོ་ནང་ཀོ་ང་ཏང་ཡར་རྒྱས་ས་ཅེས་སི་ཕི་ཡ་ཅི་ཞིག་མཛད་ད་ནོག་ས། སྐུལ་50་ཞིག་ཡ་NCC་ཡོད་ཀྱག་ཡ་ལེ། ཕྲུ་གུ་ང་ཏང་3000་ཆ་ཁྱི་ཞིག་ཕྲུ་གུ་དག་ས་ང་ཏང་NCC་ལ་ཨིན་རོལ་སྐྱོད་དེ་ཡོད། ཨིན་ན་ང་ཏང་ཀ་རུ་ཀེམཔ་ལ་སྐྱོད་ན་ཕྲུ་གུའི་སི་ལེག་ཤན་ཆ་ནོག་ལེ། སི་ལེག་ཤན་ཆ་ཟེར་ན་ཕྲུ་གུ་ཨེ་ཇུ་ཀེ་ཤན་ཨོལ་རའུན་ཌར་ཕྲུ་གུ་ཅིག་སི་ལེག་ཆ་ཅན་སོང་ལེ། ཀ་བོ་ཁེ་ཏེ་ན་ཨི་ཟུག་ང་ཏི་ཨེ་ཇུ་ཀེ་ཤན་ཡོད་འགྲོ་འོ་དོ་འདྲ་འདྲ་འདྲ་ཁྱོང་ཐུབ་ཨིན་ནང་NCC་ཨེག་ཊི་བི་ཊི་འོ་ན་འདྲ་འདྲ་ཁོང་རང་ཨི་ཟུག་ཆ་ཐུབ་ཨིན། ཏེ་ཟུག་ཞིག་ཨོལ་རའུན་ཌར་ཌེ་ཝེ་ལོབ་མེནཊ་ཅིག་ཕྲུ་ཀ་བོ་ཁེ་ཏེ་ན་ཨེ་ཀེ་ཌེ་མིག་ལོས་པོ་པུ་ར་ཅོ་ཨིན་འོ་ཟུག་ཕྲུ་གུ་ཞིག་སི་ལེག་ཆ། ཀ་ས་ཀ་ས་སྐྱོད་ད་ལ་མིན། ཏེ་ནེ་ད་ཡང་NCC་ང་ཏང་ཀེ་ཌེཊ་ཞུ་ན་ཏེ་ནེ་ང་ཏི་སྤྱི་ཚོགས་སི་ནང་ཀོའང་ཏེ་ནེ་ཡང་ཁོང་ནེ་ཡང་རྒན་ཞུ་ན་ཡ་ཁག་ཞུ་ན་ཁག་ཅན་ཞིག་ཡོང་དུག་པ་འོང་ལེ་ཇུ། ད་ཏེ་བོའི་ཐོག་པའི་ཀ་ཀ་ཟུག་ཞིག་མོལ་ལེན་མེམ་ལེ། སྤྱི་ཚོགས་ས་ཀ་ཟུག་ཀ་ཟུག་རེ་ཡ་ཏེ་ནེ་ཡང་NCC་བརྒྱུད་དེ་ཞབས་ཏོག་ཞུ་ཅེས་སི་སྐབས་ཞིག་ཡོད་ཀྱག་ཀ་ས་ལེ། NCC་མོ་ཊོ་ཁོ་རང་ཕྲུ་གུ་ལ་སོ་ཤལ་ཨེག་ཊི་བི་ཊིས་ན་ཐུ་ཤེས་ཅིག་ཡ་ང་ཏང་སོ་སའི་ཊི་ན་ཞབས་ཏོག་ཞུ་ཁན་ཨི་ཟུག་ཡུཐ་ཞིག་སྒྲུབ་ཐུབ་ཅེས་སི་ང་ཡི་མོ་ཊོ་ནོག་པ། ཏེ་ཕི་ཙམ་ཅིག་ན་ང་ཡ་ཨ་ཝེར་ནེས་ཀེམཔ་མང་པོ་ཧྲུལ་ལ་ནོག་ལེ། जैसे ང་ཏང་ཨི་ཟུག་ཧོས་པི་ཊལ་ལ་ཡང་མེ་ཌི་ཀལ་ཀེམཔ་འགྲུལ་ལེ་འགྲོ། ཡང་ང་ཏང་ཨ་ཝེར་ནེས་ཀེམཔ་ཨིན་འགྲོ། ཡང་ང་ཏང་ཨིན་ཝའི་རོན་མེན་ཊལ་ཨ་ཝེར་ནེས་བཏང་དགོས་ཤེས་ཡོད་འགྲོ། ཡང་ང་ཏང་ཨི་ལེག་ཤན་ཨ་ཝེར་ནེས་བཏང་དགོས་ཤེས་ཡོད་འགྲོ། འོ་དེ་ཚང་མ་ན་ཡང་ཨེག་ཊི་བི་ཊི་མང་པོ་ཡང་པོ་སི་ཊར་མེ་ཀིང་ཨིན་འགྲོ། ཡང་ནུ་ཀར་ནཱ་ཊག་ཨིན་འགྲོ། ཡང་ཨེག་ཊི་བི་ཊི་སི་ཀིཊ་ཨིན་འགྲོ། སི་ཀིཊ་བརྒྱུད་དེ་ཡང་ཁོང་གུན་ནི་ཨི་ཟུག་ཨ་ཝེར་ནེས་མང་པོ་བཏང་ནོག། ཤང་སྐུལ་ཅེས་སི་ཤང་སྐུལ་ཅེས་སི་ལས་འགུལ་མང་པོ་ཞུ་ནོག་ལེ། ཀ་ས་ལེ། ད་ཏེ་ནེ་ཡང་སློབ་གྲྭ་ཞིག་ནང་ཀོ་ཏེ་ནེ་ཡང་སློབ་ཕྲུག་སུ་ཞིག་ཡ་ཏེ་ནེ་དག་ས་NCC་ན་ཐུ་ཤེས་སི་ཏེ་ནེ་འདོད་པ་ཡོད་ན་ཏེ་ནེ་ཁོང་གང་གང་རེ་སྐྱོད་དགོས་ཤེས་སི་ནོག། དག་ས་ང་ཏང་ཏེ་ནེ་ཡང་ཕོམ་གུན་སྙན་ཞུ་གུན་གང་གང་ར་ཕུལ་ཅེས་ཨིན་ནོག། ཅི་ཅི་ལག་ཁྱེར་རེ་དགོས་ས་ནོག་མ་ནེ་ཀ་སྟེ། ཚང་མའི་སྔུན་ལ་NCC་ཇོའིན་ཅོ་ཅེས་སི་འདོད་པ་ཡོད་ན་སྐུལ་ན་NCC་ཡོང་དགོས་ས་ནོག་ལེ། སྐུལ་ན་NCC་ཡོད་པ་JW་སྐུལ་ལེ་ཝེལ་ཀ་JW་ན་JDJW་ནོག་ལེ། ཡང་ཨ་སི་ནེ་སེ་ཀེན་ཌ་རི་ལེ་ཝེལ་ཀ་SDHW། ཏེ་ནེ་གོ་མ་ཁོང་རང་ངོ་ནི་ཕོམ་བཀངས་ཏེ་ནང་པྲིན་སི་པལ་ལེ་མི་ནི་ཀ་NCC་ཇོའིན་ཅོ་ཅེས་རག་ཟེར་ཏེ་ཨེབ་ལི་ཀེ་ཤན་བོ་ཕུལ་ཅེས། ཏེ་སྟིང་ནེ་ཏེ་ནེ་ཕྲུ་གུ་མང་པོ་ཡོད་ན་ཏེ་ནེ་སྐུལ་ལེ་ཝེལ་ཀ་སེ་ལེག་ཤན་ཆ་ཅེས། སྐུལ་ལེ་ཝེལ་ཀ་སེ་ལེག་ཤན་སོང་སྟེ་སྟིང་ནེ་ཏེ་ནེ་ཡུ་ནིཊ་རེ་ཙ་པིག་ཨི་ཟུག་ལྟ་རྟོག་མཛད་ད་ནོག་ལེ། ཏེ་ནེ་ཚང་མའི་སང་ཁག་ཆེ་ཤོས་པོ་ཕྲུ་གུའི་མེ་ཌི་ཀལ་ཕིཊ་ནེས་ཡོང་ཅེས་ལེ། མེ་ཌི་ཀལ་ཕིཊ་ནེས་པོ་མ་ཁག་ཆེན་ཡོང་ཅེས་ལེ། ཀ་ས་ལེ་ཁམས་ཟེ་ཐོག་ནེ་དྲང་པོ་ཐོག་མ་ཁག་ཆེན་སོང་། ཏེ་ནེ་ཏེ་ན་ཉམ་པོ་ཉམ་པོ་ཡང་རྩལ་ན་མཁས་པ་དུག་ཡང་ཨེ་ཀེ་ཌེ་མིག་ན་རྒྱལ་ལ་དུག་ཏེ་ཚང་མ་ད་ཅི་ས་གང་ཐོག་ནེ་ཕྲུ་གུ་དྲག་པོ་ཡོད་ཁན་ཅིག་ད་ནེ་ན་ནོག་ལེ། ཀ་ས་ལེ། ཏེ་ནེ་ད་ང་ཏི་ལེ་ནང་ཀོའང་དག་ས་ཡང་ཨིན་ན་བ་ཊ་ལི་ཡན་ཙོགས་པོ་ཡོད་ཏེ་ནོག་མེམ་ལེ་ཀ་ཟུག་ཞིག་མོལ་ཨིན་ཏེ་ཀ་ས། ཡོད་ཀྱག་ལེ། ཡུ་ནིཊ་ཡ་བ་ཊ་ལི་ཡན་ཞུ་ནང་ཙོགས་སེ་ནོག། བ་ཊ་ལི་ཡན་ཡོད་ཀྱག་ལེ། ཀ་ས་ཡོད་ཀ་ས། ད་ཏེ་ནེ་ཡང་ཀ་ཟུག་ཞིག་མོལ་ཨིན་མེམ་ལེ་ཀ་དག་ས་སློབ་ཕྲུག་ཞུ་ན་ཡ་གཞོན་ནུ་ཞུ་ན་ཏེ་ནེ་ཀ་ནམ་ཞིག་ཏེ་ནེ་ཁོང་NCC་མ་མཛད་ཟ་ནེ་ཡོང་ལེ་ཞུ། ད་NCC་མཛད་དེ་སྟིང་ནེ་ཡང་དུས་བན་ཅིག་སོང་སྟེ་སྟིང་ནེ་ད་མེམ་ལེ་ད་མཐོང་ངོམས་པེ་ཀ་འགྱུར་བ་ཀ་ཟུག་ཀ་ཟུག་རིག་གཟིགས་འདུག་ཏེ་སློབ་ཕྲུག་གུན་ནི་ནང་ཀོ། NCC་ཇོའིན་ཅོ་ཁན་ཕྲུ་གུ་ཞིག་ནང་ཡང་ང་ཏི་ཇེན་རལ་ཕྲུ་གུ་ཞིག་ན་ཕརག་མ་མང་པོ་ཧྲན་ཏེ་ཕརག་ཡོང་འདུག་ཡ་ལེ། RDC་ཆ་ཁན་ཕྲུ་གུ་ད་མ་ནེ་པར་སོ་ནལ་ཊི་ཁོ་རང་སོ་སོ་ཞིག་མ་ནེ་གྲུབ་སེ་ཡོང་འདུག་ལེ། ཡང་ཀོན་ཕི་ཌེནཊ་ཡོང་འདུག། ཨའུཊ་སྤོ་ཀན་ཡོང་འདུག། པར་སོ་ནལ་ཊི་འགྲུལ་བཟོ་ན་མ་ནེ་ཧ་གོ་རོག་ལེ། ཕྲུ་གུ་RDC་སོང་སེ་ནོག་ཟེར་ཏེ། ཏོ་པར་སོ་ནལ་ཊི་ཌེ་ཝེ་ལོབ་མེནཊ་ལ་མ་མང་ཧྲན་ཏེ་ཁྱད་ལེབ་འདུག་ལེ། ཀ་ས་མེམ་ལེ། མེམ་ལེ་ཡང་ཀ་ཟུག་ཉེ་རང་ཏེ་ནེ་ཡང་དག་ས་སློབ་གྲྭའི་ནང་ཏེ་ནེ་དགེ་རྒན་ཅིག་ཡང་བཞུགས་སེ་ནོག་ལེ་ཞུ། ཉམ་པོ་ཉམ་པོ་ཉེ་རང་ཏེ་ནེ་ཨེ་སོ་སི་ཨེཊ་NCC་ཨོ་ཕི་སར་བཞུགས་སེ་ད་ཨེ་སོ་སི་ཨེཊ་NCC་ཨོ་ཕི་སར་རི་བཞུགས་ཁན་ནི་ཏེ་ནེ་ཡང་གོ་གནས་པོ་ཀ་ཟུག་ཞིག་ནོག། ད་ཡང་སུ་ཞིག་ཏེ་ནེ་ཡང་དགེ་རྒན་ཅིག་ཨི་ཙོགས་སེ་ཏེ་ནེ་ཅོ་ཅེས་སི་ཁོང་འདོད་པ་བོར་ར་མཛད་ད་ན་ཏེ་ནེ་ཀ་ཟུག་ཞིག་འགྱུར་ཐུབ་ཅེས་སེ་ནོག། NCCA་ནོ་ཞུ་ན་ཨེ་སོ་སི་ཨེ་ཊེཌ་NCC་ཨོ་ཕི་སར་ཞུ་ནོག། ཨེ་ནོ་ཕྱག་ལས་པོ་ཅི་ཡོང་ནོག་ཟེར་ན་ང་ཏང་ཡུ་ནིཊ་ནང་ཕྲུ་གུ་ནང་བར་ལ་ཟམ་པ་ཙོགས་ཤིག་ཕྱག་ལས་མཛད་ད་ནོག་ཡ་ལེ། ཕྲུ་གུ་ཐོབ་ཐང་གུན་འདྲ་འདྲ་ཐོབ་འདུག་ད་ཐོབ་མི་རུག། ཕྲུ་གུ་ནེ་ཨི་ཟུག་གི་ཀེམཔ་ནང་ཏེ་ཚང་མ་འདྲ་འདྲ་ཕྲུ་གུ་ལ་འདྲ་འདྲ་ག་ལེབ་དོ་ལེབ་མི་རུག། ཏེ་ནེ་ཡང་ཁོང་གུན་ལ་ཡང་ཐོབ་ཐང་མང་པོ་ཡོད་ཀྱག་ལེ། སི་ཀོ་ལར་ཤིབ་ནང་མ་མང་པོ་ཐོབ་ཐང་ཡོང་ཅན། འོ་ཏེ་ཚང་མ་འདྲ་འདྲ་ཐོབ་དོ་ཐོབ་མི་ནོག། འོ་ཏེ་ཚང་མ་ད་ཅེས་པོ་ཨེ་ནོ་ཕྱག་ལས་སེ་ཀ་ས་ལེ། བདེན་པ་རང་ཏེ་ནེ་མེམ་ལེ་ཉེ་ཞའི་ཙོགས་གུན་ནེ་ཏེ་ནེ་ཡང་ང་ཏང་ཀའོ་མི་བཞེངས་ཅེས་སོང་ལེ་ཞུ། ཁོང་ནང་ཀོ་སྒྲིག་ཁྲིམས་ཁྱོང་ཅེས་ཏུས་སི་ཀ་ཏེ་ནེ་ང་ཏང་ཅི་ཚང་མ་ཅོ་ཅེས་ཡང་མ་ཚད་ཏེ་ནེ་རང་མི་ཚེ་ནང་ཏེ་ནེ་ཡང་ཐར་པོ་གྱུར་ཅེས་སི་ཕི་ཡ་ཏེ་ནེ་ཁོང་ང་བདེན་པ་རང་རོགས་རྒྱལ་ལེགས་མཛད་ད་རག་མེམ་ལེ། ཀ་ས་ལེ། ཐུགས་རྗེ་ཆེ་མེམ་ལེ། ཏེ་ནེ་དེ་རིང་གཞོན་ནུ་ནི་སྒྲིག་རིམ་ནང་སྐྱོད་དེ་ཉེ་རང་NCC་ནང་འབྲེལ་ཏེ་མ་ཞིབ་གསལ་མོལ་ལ་མཛད། དེ་རིང་སྒྲིག་རིམ་ནང་ཏུས་རིན་ཆེན་སལ་ཏེ་སྐྱོད་ཅེས་པོ་ཐུགས་རྗེ་ཆེ་ཞུ། ཇུ་ལེ། ཇུ་ལེ། ཇུ་ལེ།